ນີ້ຄືຖ້ຳຜາເຜິ້ງ ບ້ານມ່ວງຄຳ ຕຳບົນນາຕານ ອຳເພີເຕົາງ່ອຍແຫຼະ ອັນນີ້. ຕອນບ່າຍມື້ນີ້ ຜູ້ຂ້າປານຄຳພາຊົມ ພາມາເບິ່ງວັດວາອາຮາມຖ້ຳຜາເຜິ້ງ ບ້ານມ່ວງຄຳ ຕຳບົນນາຕານ ແລ້ວກະຜູ້ຂ້າປານຄຳໄດ້ມາພົບມາພໍ້ ຍາຄູມາຢູ່ໃໝ່ໃດ໋ ຫາກະມາ ຫາກະມາ ໄດ້ນັ່ງເວົ້ານັ່ງຈາ ແລກປ່ຽນຄວາມຄິດກັບເພິ່ນໃນມື້ກີ້ນີ້ ສອບຖາມເພິ່ນເປັນຈັ່ງໃດ ຝັນດີຢູ່ບໍ່ ມາຢູ່ນີ້. ລາວວ່າບໍ່ໄດ້ຝັນໃດ໋ ອາຈານເພິ່ນບໍ່ໄດ້ຝັນ ເຫັນເລີຍວ່າຊັ້ນ ເຫັນຄົນສອງຄົນມາຫາ ຄືຍ່າງຂຶ້ນມາຫາປະມານ 5 ທຸ່ມ ລາວເວົ້າ ຍ່າງຂຶ້ນມາຮື້ຜ້າຄົນຂັບລົດໃນຖ້ຳ ຕອນກຳລັງຊິນອນ 5 ທຸ່ມໃດ໋ 5 ທຸ່ມຕອນຊິນອນໃດ໋ ມີຄົນໃສ່ເສື້ອໝໍຫ້ອມຂຶ້ນມາ ມີຜູ້ຍິງຜູ້ຊາຍໃດ໋ ມາຮື້ຜ້າຄົນຂັບລົດ ແລ້ວກະຄົນຂັບລົດວ່າ ຢ່າຮື້ ຢ່າຮື້ ມັນໜາວ ມັນໜາວ ວ່າຊັ້ນ ເພິ່ນເວົ້າ ແລ້ວເພິ່ນກໍໄດ້ຈັບແຂນແມ່ຍິງນັ້ນລະ ໄດ້ຈັບເບິ່ງກໍນິ້ມແຂນແມ່ຍິງນີ້ນະ ແຂນຄົນບັງບົດເນາະ ຫຼືວ່າຜີບັງບົດກໍບໍ່ຈັກ ວ່າຜີກໍບໍ່ແມ່ນເນາະ ເປັນຄົນຂຶ້ນມາເລີຍ. ອາຈານເພິ່ນເວົ້າໄດ໋ ມານອນຄືນແລກໃນຖ້ຳຜາເຜິ້ງ ບ້ານມ່ວງຄຳ ຕຳບົນນາຕານ ເຂດປົກຄອງຂອງທ່ານກຳນັນມິດ. ຜູ້ຂ້າປານຄຳພາຊົມ ເລີຍເອົາມາເວົ້າມາຈາເນາະ ວ່າອາຈານນີ້ມາໃໝ່ ມາແທນອາຈານເປົາ ມາມື້ແລກຄືນແລກເຈີເລີຍ ເຈີຄົນບັງບົດແມ່ຍິງຜູ້ຊາຍ ແລ້ວຂຶ້ນມາຫາຕອນປະມານ 5 ທຸ່ມໃດ໋ 5 ທຸ່ມລາວເວົ້າຫາ ເບິ່ງນາລິກາ 5 ທຸ່ມ ອັນຄົນບັງບົດໄດ້ຂຶ້ນ ໄດ້ຍ່າງຂຶ້ນມາຮື້ຜ້າ ກຳລັງນອນຢູ່ຮື້ຜ້າວ່າຊັ້ນ ຮື້ຜ້າຄົນຂັບລົດຂອງອາຈານເພິ່ນ ຈັກອາຈານຫຍັງ ຜູ້ຂ້າຍັງບໍ່ໄດ້ຖາມ. ດຽວຈັກໜ້ອຍນີ້ຜູ້ຂ້າຊິລົງຄລິບຖາມລາວຢູ່ ຊື່ຫຍັງເນາະ ຄລິບຕໍ່ໄປຊິຖາມລາວຢູ່ໃດ໋ ຊື່ແນວໃດ ຊື່ໃດຊື່ລາວ ແຕ່ວ່າຍັງບໍ່ໄດ້ອອກລາຍການໃດ໋ ຢ້ານລາວບໍ່ຍອມ ຢ້ານລາວບໍ່ກ້າອອກ ຢ້ານລາວບໍ່ຢາກດັງ ວ່າງ່າຍໆ ກໍເລີຍບໍ່ໄດ້ກ້າເວົ້າວ່າໃຫ້ອອກລາຍການຜູ້ຂ້າບໍ່ ແຕ່ວ່າໄດ້ຍິນລາວເວົ້າແນວນີ້ ລາວເວົ້າມາແບບນີ້ ໃຜຂ້ອງໃຈເລື່ອງນີ້ກະມາສອບຖາມລາວລອງເບິ່ງ ລາວຢືນຢັນເລີຍ ເພາະເຫັນນຳດຽວ ລະຫວ່າງຄົນຂັບລົດກັບອາຈານເພິ່ນນະ ຍາຄູເພິ່ນນີ້ ທີ່ຢູ່ໃນຖ້ຳນີ້. ແຕ່ວ່າຜູ້ຂ້າກໍເລີຍເອົາມາເວົ້າມາຈາເນາະ ແຕ່ອາຈານເປົາເພິ່ນຍັງ ໝ່ອງນີ້ຄືພະອາຈານເປົາທີ່ຍ້າຍໄປນີ້ ໝ່ອງນີ້ຄືປະຕູເມືອງເພິ່ນໄດ໋ ໝ່ອງນີ້ ນີ້ລະນີ້ ເພິ່ນເຫັນ ເພິ່ນເວົ້າ ເພິ່ນນັ່ງຢູ່ເດີ ເພິ່ນນັ່ງຢູ່ເທິງພຸ້ນເດ້ ອາຈານເປົາເພິ່ນເວົ້າ ໝ່ອງນີ້ຄືປະຕູເມືອງເດ້ ໝ່ອງນີ້ ປະຕູເຂົ້າເມືອງບັງບົດລະ ໝ່ອງນີ້ ລາວເວົ້າໄດ້ໝ່ອງນີ້ລະ ລາວຊີ້ມາຄືໝ່ອງນີ້ຄືເປົ້າໝາຍ ນີ້ ພະອາຈານເປົາທີ່ເພິ່ນຍ້າຍໄປໝ່ອງອື່ນລະ ໝ່ອງນີ້ລະ ຄືເປັນປະຕູເມືອງເຂົ້າເມືອງບັງບົດ ເມືອງລັບແລລະໝ່ອງນີ້ ເຫັນເຂົາເຈົ້າຍ່າງເຂົ້າເມືອງເຂົາເຈົ້າໝ່ອງນີ້ແລ້ວ ລາວເວົ້າ ອັນພະອາຈານເປົາເດ້ ເປັນພະທຸດົງ ພະທຳມະຍຸດ ວ່າງ່າຍໆ ລາວເວົ້າໃຫ້ຟັງ ໝ່ອງນີ້ລະຄືປະຕູເມືອງເພິ່ນລະນີ້ ສີຫູສີຕາກໍຍັງເຫັນຢູ່ ເຂົາເຈົ້າຍ່າງເຂົ້າເມືອງເຂົາເຈົ້າໝ່ອງນີ້ລະ ນີ້ ອາຈານເປົາທີ່ຍ້າຍໄປນີ້ນະ. ມື້ນີ້ມາອອກລາຍການເລື່ອງຄົນຂັບລົດ ເຫັນຄົນບັງບົດມາຮື້ຜ້າຮື້ແພຕອນນອນເວລາ 5 ທຸ່ມ ຢູ່ຖ້ຳຜາເຜິ້ງ ເມືອງມ່ວງຄຳ. ໃຜຢາກຮູ້ຈັກ ຢາກຮູ້ຈັກຄວາມຈິງ ມາຖາມເພິ່ນເບິ່ງ ຍາຄູຍັງຢູ່ໃດ໋ ໃນວັດຜາເຜິ້ງ ເມືອງມ່ວງຄຳ ຕຳບົນນາຕານ.